မႂ်ႇသုင်ၶႃႈ ဢူၺ်းၵေႃႉၶဝ် မိူဝ်ႈၼႆႉၵေႃႈ ႁဝ်းလႆႈမႃးထၢႆႇႁႆႈထၢႆႇသူၼ်ထႅင်ႈၶႃႈၼေႃႈ။ ၵွပ်ႈဝႃႈ ပွႆးလူႇပွႆးတၢၼ်းၵေႃႈ ႁဵတ်းမႃးယဝ်ႉၶႃႈၼေႃႈ။ မိူဝ်ႈႁဵတ်းပွႆးလူႇပွႆးတၢၼ်းယဝ်ႉၵေႃႈ ႁဝ်းလႆႈမႃးႁဵတ်းၵၢၼ်ဢဝ်ၶိုၼ်းၼၼ်ႉၶႃႈၼႃႇၼေႃႈ။ ၼႆႉၼႃႇ မႃးထၢႆႇပီၼႆႉတႄႉ ဢဝ်ၸၢၵ်ႈဢွၼ်ႇထႆႇၶႃႈၼႆႉ ပၢၵ်ႇၶႃးၶႃႈၼႆႉ ၶႃးဢွၵ်ႇၼမ်ၸႃႉၶႃႈၼႆႉ။ ပီႈၼွင်ႉၶဝ် ဢူၺ်းၵေႃႉၶဝ် သင်ဝႃႈ ၽႂ်မီးတီႈႁႆႈတီႈသူၼ်ၼႆၵေႃႈ ၸူဝ်းၵၼ်ၽုၵ်ႇ ၽုၵ်ႇသင်လႆႈၵေႃႈ ၽုၵ်ႇၵႂႃႇတီႈၶႃႈၼေႃႈ။ မေႃၽုၵ်ႇၶဝ်ႈၵၢပ်ႇၵေႃႈ ၽုၵ်ႇၶဝ်ႈၵၢပ်ႇ မေႃၽုၵ်ႇထူဝ်ႇၵေႃႈ ၽုၵ်ႇၶႃႈၼေႃႈ။ ၵွပ်ႈဝႃႈ ပီၼႆႉၼႆႉ မီးၼင်ႇလၢႆလႄႈ ၵႂႃႇမိူင်းၼွၵ်ႈသေ လႄႈၵေႃႈ ၵပ်းသိုပ်ႇလၢတ်ႈပၼ် ႁႂ်ႈၶဝ်မႃးၽုၺ်ႇၵုမ်ႇပၼီႇ ၼႂ်းမိူင်းမၢၼ်ႈႁဝ်းၼႆႉၶႃႈ ၼႂ်းမိူင်းမၢၼ်ႈၼႆႉၶႃႈၼေႃႈ။ ႁႂ်ႈၶဝ်မႃးႁပ်ႉသိုဝ်ႉ ၵဵဝ်ႇၵပ်းလွင်ႈၶူဝ်းၶူဝ်းသူၼ် ဢၼ်ဢွၵ်ႇၼႂ်းၶူဝ်းၶူဝ်းသူၼ်ၼႆႉၶႃႈၼေႃႈ။ ဢမ်ႇဝႃႈၶဝ်ႈၵၢပ်ႇ ဢမ်ႇဝႃႈၶဝ်ႈထူဝ်ႇၼဝ်ႈ သၢၼ်ငႃး ၸိူဝ်းၼႆႉၶႃႈၼေႃႈ ၶဝ်လႆႈမႃးႁပ်ႉသိုဝ်ႉၼႆၶႃႈၼေႃႈ။ သင်ဝႃႈ ဢူၺ်းၵေႃႉၶဝ်ၵေႃႈလႄႈ မီးတီႈႁႆႈတီႈသူၼ်ၵေႃႈ ယႃႇပေပွႆႇပၼ် ပဵၼ်လၢႆလၢႆၶႃႈၼေႃႈ။ မေႃၽုၵ်ႇသင်ၵေႃႈ ၽုၵ်ႇၼၼ်ႉၵႂႃႇၶႃႈ။ မႂ်ႇသုင်ၶႃႈ။